जिया जिया मारी ए कलाकार तू हाँ मु एनु तो ता देहरे कला पूरा बोली देई थांती आ खाली टिके के खसी आइछि ए कोन संभाल जा कोन संभाल जा अनानी मते चलछु ना कोन कहलु ता देहरे कला बोली तो हां ए मु पुलिस वाला भीतर परे ठुकी देबी मो पैसा न पाइले मु ताकू ठुकी देबी ए पैसा बे तांको रोसई पैसा तमे सेदिन कहि देई आसिले मोठू पैसा नेबा पे से तो सेई दिन तू मो पीछे छडू नै हेटी हेटी मां कोन तमे ताको पैसा दे दियो नहले केते बड़े से मते एकुटिया पाई कांदनी काली कुमारी तुम्हें कांदनी तमे कांदिले तोरे सुंदरिया मुह को जमा भलो लागुनी जति का मुह को कांदटा भलो लागुनी ताले तू पैसा दे दू काय पैसा बुझाउछु जा संभाल नै जी किछि किछि मंगलवार भीतर ताकू उठे नै और आजि नेबी एबे नेबी मन जो गरम रे अछने नु ताकू एठी बा ताकू एठी बा ଆମର ଡେଟ୍ ଫିକ୍ସ ସରିଛି तमे जदि ता पैसा न देबो ताहले मु ताको बाही पड़ी ନା କାଳି କୁମାରୀ ତମେ ସେମିତି କୁହନି ମୁଁ ତା ପଇସା ଦେଇଦେବି ହେଲେ ଆଜି ନ ଅସୁବିଧା କରି ଦେବି ଆଜି ଦବନି ତ ତାହେଲେ ମୁଁ କଳାକାର ସହିତ ଚାଲିଲି तू चाहि जा ए तू जो 29700 टंकाटा मोर तो ऊपर अछि सेटा हम बाहागर रे इवेंट नबो हम आसु चला ହଁ किछि बेटा नेले छाड़ी नले मु जो गरम रे छने एठी नले सांगे सांगे ନା ତୁ ଜମା ସେମିତି हो ना ତା ହାତ ଛାଡ ଥଣ୍ଡା हो ମୁଁ ତ ପଇସା ଦଉଛି ନେ ओ पैसा दे ନେ ଶୁଣ ତୋର କେତେ ପାଇବାର ଥିଲା 29700 ନେ ପୁରା 30000 कोन 300 टका 300 ଟଙ୍କା ଏକ୍ସଟ୍ରା ଦେଇଦେଲି ଲେଟରେ ଦେଲି ତ ସେଥିପାଇଁ ତ ପଇସା ଦେଇଦେଲି ଶୁଣ ହେଲେ ଗୋଟେ କଥା ତୁ କାଳି କୁମାରୀ ଉପରେ ଆଖି ପକେଇବୁନି କାଳି କୁମାରୀ ଯା ତମେ ଯା ପଇସା ना ला सांगो ଯିବା ସାଙ୍ଗ କାହିଁକି मल्ला जो 300 टका अधिक देलो ताको बाटर ओटा आइसक्रीम देखो कि ନା ତ ନିହତ ଭଲ ଲାଗୁନି କାଳି କୁମାରୀ ତମେ ଯା ना सांगो ଯିବା ତମେ ଯା ना सांगो ଯିବା ହଉ ଯା ଏବେ ଯା ना ଯିବା କେ अच्छा ଯିବା ପୂର୍ବରୁ ତମକୁ ଗୋଟେ କଥା ପଚାରି ସତ କରୁ ଗୋଟେ କଥା ସତ କହିବ ତ ନା ଗୋଟେ ବୁଝେ ହଁ କାଇଁ 500 ପଚାର ହଁ ହଉ ତାହେଲେ ପଚାରୁଛି ଆଉ କହ। ଆଚ୍ଛା ପ୍ରଥମେ କୁହ ତମେ ଅନୁପମ ଖେର ଭଳିଆ ଦେଖା ଯାଉଛ କିନ୍ତୁ ତମେ ଅନୁପମ ଖେର ନୁହଁ କାହିଁକିନା ତମେ ଯୋଉ ଯା ଚାଲିକି ଯାଉନ ଯେମିତି ପୋହଳା ଏଣ୍ଡୁଅ ଚାଲିକି ଯାଉଛି ଗୋଡକୁ ଗୋଡ ମାଡ଼ ହେଇଯାଉଛି କଥା କହୁଛ ଯେମିତି ଘଣ୍ଟା ଉପରେ କୁନ୍ଥେଇକିରି ମତେ ଲାଗୁଛି ତମ ପାଟିରେ ଗୋଟେ ବାହାଣ୍ଡା କିଳା କରୁଛି ତମେ ଯୋଉ ଏ ବୟସରେ କାଳିକୁ ବାହା ହେବା କଥା କହୁଛ ମୋର କାହିଁ ସନ୍ଦେହ ହଉଛି କାଇଁ ମୋର କଣ ହେଇଛି ନା କାଳିକୁ ବାହା ହେଲା ପରେ ପୈତୃକ ପ୍ରାପ୍ତି ପାଇଁ ଉଦ୍ଦିଷ୍ଟ ଅଙ୍ଗ ନିଜର ବ୍ୟବହାର କରିବ ନା କୋଉଠୁ ଭଡା କାହିଁ ତୁ କହୁଛୁ କଣ କହୁଛୁ ନା ମୋ